ཇུ་ལེ། དེ་རིང་གནས་ཚུལ་ལུན་ཏམ་པོ་ང་རིག་འཛིན་སྒྲོལ་དཀར་སོང་ལེ། གནས་ཚུལ་ཁག་ཆེ་གུན། ལ་དྭགས་རང་སྐྱོང་ཚོགས་པ་དྲུག་པའི་ཡོང་ཅེས་ཅན་ནི་འདེམས་བསྐོའི་ཕིའ་དེ་རིང་ཨིན་ཌི་ཡན་ནེ་ཤ་ནལ་ཀོང་རེས་དང་ཨམ་ཨཱདམི་པར་ཊི་ཕྱོགས་ནེ་རེ་ལྟོས་པ་གུན་ནི་མིང་ཐོ་དང་པོ་སྤེལ་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་འབྱོར་ཁན་ནི་ཀོ་བིཌ་19་ནི་ཁམས་བདེ་བུ་ལེ་ཊིན་ནང་བཞིན་ལ་དྭགས་དབུས་གཞུང་མངའ་སྡེ་ནང་ནད་པ་སོ་མ་43ངོ་རྟགས་སོང་སྟེ་ནོག། ཤེག་ན་ཟིར་མེ་དི་དབུ་སྐྱོང་ངི་ནང་དེ་རིང་ཀར་གིལ་ལི་དུས་བདེ་ཞིག་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེནཊ་གོ་ཝར་ནར་དང་ཐུག་ག་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་པར་ཊིའི་པྲེ་སི་ཌེནཊ་ངག་དབང་རིག་འཛིན་འབྱོར་རེ་དེ་རིང་ཨིན་ཌི་ཡན་ནེ་ཤ་ནལ་ཀོང་རེས་ལས་ཡོང་ཅེས་ཅན་ནི་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ཕིའ་རེ་ལྟོས་པ་གུན་ནི་མིང་ཐོ་དང་པོ་སྤེལ་ཏེ་ནོག། ཀ་བོ་ནང་བཞིན་རྣམ་རྒྱལ་རྡོ་རྗེ་བྲང་རྩེ། བསོད་ནམས་ཚེ་རིང་ཆུ་ཤུལ། ཐུབ་བསྟན་དབང་ཕྱུག་ཉོ་མ། སྐར་མ་བཟོད་པ་ཁྱུང་རྒྱམ། འགྱུར་མེད་རྡོ་རྗེ་གོར་ཟོག། རིག་འཛིན་ཚེ་རིང་སག་ཏི། བསོད་ནམས་ཐར་རྡོས་ཨི་གུ། ཡེ་ཤེས་ཚེ་རིང་མར་རྩེ་གླིང་། དོན་གྲུབ་རྒྱ་མཚོ་ཁྲིག་སེ། གོ་ལམ་སའི་དིན་ཆུ་ཤོད། དཀོན་མཆོག་ནོར་བུ་ལིང་ཤེད། ཚེ་རིང་རྣམ་རྒྱལ། ལོ་ཝར་ལེ། ཕུན་ཚོགས་བསྟན་འཛིན། ཨ་པར་ལེ། པདྨ་རྣམ་རྒྱལ། སྐྱུར་བུ་ཅན། སྨན་བླ་རྡོ་རྗེ་ས་སྤོལ། བསོད་ནམས་རྡོ་རྗེ་ཏི་མིས་སྒང་། འཇིགས་མེད་རབ་རྒྱས་ཁལ་སེ། ལྷུན་གྲུབ་རྡོ་རྗེ་སྐྱུར་བུ་ཅན། རྡོ་རྗེ་རྒྱལ་མཚན་ལ་མ་ཡུ་རུ། དོན་གྲུབ་ནོར་བུ་ཕྱང་། མ་ཧམད་ཨི་ས་ཏུར་ཏུག་གུན་ནི་མིང་ཐོ་སྤེལ་ཏེ་ནོག། ཀན་ཝེ་ནར་ཨམ་ཨཱདམི་པར་ཊི་ཕྱོགས་ནེ་ཡོང་ཅེས་ཅན་ནི་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ཕིའ་རང་པར་ཊིའི་མིང་ཐོ་སྤེལ་ཏེ་ནོག། ཀ་བོ་ནང་བཞིན་ཚེ་དབང་སྟོབས་ལྡན་ཁལ་སེ། ཨུ་རྒྱན་ཕུན་ཚོགས་སག་ཏི། སྐར་མ་འཇིགས་མེད་ཁྱུང་རྒྱམ། ཌོག་ཊར་ཚེ་རིང་ནོར་འཕེལ་ཁྲིག་སེ། རིག་འཛིན་སྒྲོལ་མ་མར་སེ་གླིང་། ནོར་བུ་དིན་ཕྱང་། རྡོ་རྗེ་དབང་ཕྱུག་སྐྱུར་བུ་ཅན། བསྟན་འཛིན་འོད་གསལ་ཨི་གུ་གཙོ་གནས་ནེ་ཁྱབ་བསྒྲགས་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཨེཌ་མི་ནི་སི་ཊྲེ་ཊིབ་སེཀ་རེ་ཊ་རི་ར་བིན་དར་ཀུ་མར་རིས་ཀར་གིལ་རྫོང་ངི་ལས་ཁུངས་སྣ་ཚོགས་སི་འགྲུལ་ལིན་ཡོད་ཁན་ནི་ལས་རྩིས་གུན་ནི་གཟིགས་རྟོག་ལེན་ན་མཛད་དེ་ནོག། ཀ་ཁྲོ་Cooperative Labour Employment, RTI, Solar, Wind དང་ཧའི་ཌྲོ་པྲོ་ཇེཀ་གུན་ནི་སྐོར་གུན་ཨིན་ནོག། ཚོགས་པའི་སྐབས་CEO དང་ཌེ་པུ་ཊི་ཀོ་མི་ཤ་ནར་ཀར་གིལ་བ་སི་རུལ་ཧག་ཅོ་དི་རི། ཌེ་པུ་ཊི་ཌའི་རེག་ཊར་ཨེམ་པློའི་མེནཊ་མ་ཧམད་ཀ་ཟིམ། ཌེ་པུ་ཊི་རེ་ཇིས་ཊར་ཀོ་པ་རེ་ཊིབ་ཨེཌ་མི་ནི་སི་ཊྲེ་ཊིབ་སེཀ་རེ་ཊ་རིས་འི་ལས་རྩིས་གུན་ཤུགས་ཅན་དང་མཉམ་པོ་སྲུལ་ཅེས་ལ་བཀའ་སལ་ཏོག། ཏེ་ན་ཙོགས་ལ་སྲིད་བློན་ན་རེན་དར་མོ་དིའི་ཐུགས་བསམ་ནང་བཞིན་ལ་དྭགས་ཀར་བོན་ནིའུ་ཊྲལ་རི་ཇན་ཕི་རི་འཆར་གཞིའི་ནང་ལོགས་ཀ་ངེས་ཐུབ་National Institute of Wind Energy ཅེན་ནའི་དང་ Solar Energy Cooperative of India སྐྱོར་མ་ནང་བཞིན་ལ་དྭགས་སི་ནང་མེ་ག་ཝཊ་10་ནེ་20་ཚུགས་པ་ཝིནཌ་པ་ཝར་དང་མེ་ག་ཝཊ་40འི་སོ་ལར་ཨེ་ནར་ཇི་ཐོན་སྐྱེད་ཅོ་ཐུབ་ཅེས་སི་སྐྱོར་མ་མཛད་དེ་ནོག། ཡང་ངོ་རྟགས་ཅོས་ཁན་ནང་བཞིན་ཡུར་བལ་ཏག་གི་ཀ་ས་ཀྱད་ཀ་ནལ་200ངོ་རྟགས་ཅོས་ཏེ་ནོག། ཤེག་ན་ཟིར་མེ་དི་པྲེ་སི་ཌེནཊ་ཇ་མ་ཡ་ཏུལ་ཨུ་ལེ་མ་ཨིས་ན་ཨི་ཤ་རི་ཡའི་དབུ་སྐྱོང་ངི་ནང་དུས་བདེ་ཞིག་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་མཇལ་ཏེ་ཀར་གིལ་ལྗོངས་སི་རྒྱ་ལམ་མི་དོན་རྩའི་སྐོར་ལ་ཞུ་བ་མཛད་ཏོག། ཏེ་ན་ཙོགས་ལ་ཟུ་ཇི་ལའི་ཊ་ནལ་གནམ་གྲུ་ཞབས་ཏོག་དང་གཞན་ཀར་གིལ་རྫོང་ངི་ཡར་རྒྱས་སི་དོན་རྩའི་སྐོར་ལ་གྲོས་བསྡུར་མཛད་དེ་ནོག། ཁོང་དང་མཉམ་པོ་ཀེབ་ཊེན་མ་ཧམད་ཧུ་སེན་དང་ས་ཇད་ཀར་གིལ་གུན་ནང་བཞུགས་ཏེ་ཡོད་པིན། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་འབྱོར་ཁན་ནི་ཀོ་བིཌ་བུ་ལེ་ཊིན་ནང་བཞིན་ལ་དྭགས་དབུས་གཞུང་མངའ་སྡེའི་ནང་ཀོ་བིཌ་19ནི་ནད་པ་སོ་མ་43དང་ངོ་རྟགས་སོང་སྟེ་ནོག། ཀ་ནང་ནེ་39ལེ་ནེ་དང་བཞི་ཀར་གིལ་ནེ་ནོག། དག་ས་ཚུགས་པ་ཨེག་ཊིབ་པོ་ཟི་ཊིབ་ནད་པ་ལ་དྭགས་དབུས་གཞུང་མངའ་སྡེའི་ནང་བསྡོམས་1030། ཀ་བོའི་ནང་ནེ་ལེ་ནེ་637དང་ཀར་གིལ་ནེ་393ཡོད་དེ་ནོག། ཡང་ལེ་གནམ་གྲུ་ཐང་ངི་ཀ་བེས་པ་192། ཨུབ་ཤི་ཀ་181། ཁལ་རྩེ་ནེ་294ཡ་སི་ཀྲི་ནིང་གུན་ཅོས་ཏེ་ནོག། ཀྲི་ཤི་བི་གྱཱན་ཀེན་དྲ་ཉོ་མའི་གྲ་སྒྲིག་མཛད་དེ་ཉིན་གཅིག་གི་ནིའུ་ཊྲི་ཤན་ཀམ་ཕིལཌ་ཌེ་རྩི་ཡ་མཛད་ཏོག། འི་མཛད་སྒོའི་སྐབས་SDM འཇིགས་མེད་རབ་བརྟན་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན། གཞན་ཡང་དྲག་ཞན་གུན་ནི་ཁྲོད་KVK དཔོན་པོ་ཌོག་ཊར་འཇིགས་མེད་དབྱངས་ཅན། SHO ཚེ་རིང་རྡོ་རྗེ། ཌོག་ཊར་ཚེ་རིང་ལྷ་སྒྲོལ། PHE ཌོག་ཊར་པདྨ་དབྱངས་འཛིན། སའིན་ཊིསཊ་ཌོག་ཊར་ཨན་ཝར་ཧུ་སེན། ICDS དང་ཡོན་ཏན་ལས་ཁུངས་སི་དཔོན་པོ་གུན་དང་ཉོ་མ་དང་མུ་དེ་འགོ་པ་གུན་ནི་སང་ཁག་ལེན་ཏེ་ནོག། ཚོགས་པའི་དམིགས་ཡུལ་གཙོ་གཞོན་ནུ་གུན་ལ་བེ་ལེནས་ནིའུ་ཊྲི་ཤན་ནི་སྐོར་ལ་བསླབ་བྱ་སལ་ཅེས་པོ་ཨིན་ནོག། མཛད་སྒོའི་སྐབས་སྦྱོང་བརྡར་རི་ནང་ཁག་ལེན་ཁན་གུན་ལ་ལག་ཁྱེར་རང་གུན་ནང་གསོལ་རས་གུན་སལ་ལ་མཛད་དེ་ནོག། KVK ཀར་གིལ་དང་ICDS ཀར་གིལ་ལི་ཟུང་འབྲེལ་ལ་པོ་ཤན་མའི་འགྲེམས་སྟོན་ཞིག་KVK ཀུར་བ་ཐང་ཀ་གྲ་སྒྲིག་མཛད་དེ་ནོག། འི་འགྲེམས་སྟོན་ནི་ནང་བ་ལེ་བ་ལས་པྲ་བོ་པོ་ལི་སྟོབས་ཟས་ཅན་ནི་པྲན་ཐ་ཏ་གི་ཀེག་ཅུ་ལི་ཇུས་ཏེ་ན་ཙོགས་ལ་འདོན་ཐང་སྣ་ཚོགས་ཤིག་གི་འགྲེམས་སྟོན་མཛད་དེ་ནོག། མཛད་སྒོའི་སྐབས་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་ན་ཟིར་ཨཧ་མད་ཝ་ནི་སྐུ་མགྲོན་གཙོ་བཞུགས་ཏེ་ཡོད་པིན། मुझे लगता है कि ये 10 साल या 5 साल की बच्ची होगी, लेकिन जब बात करते करते आगे जाते हैं तो वो 20 साल की निकलती है। मतलब, there is something, there is some deficiency in our food. ཏེ་ཨི་སེ་ལེ་ནིམ་ཨ་ཟུག་པར་སེ་ཉིས་ཀ་ཨོ་ཝར་ཨོལ་གྲོ་ཐ་རང་ཏེ་མི་ཟུག་ཕྲུ་གུ་ཞིག་ཨིན་ན་ཀ་ཏོ་པུ་ར་པྲོ་པར་གྲོ་ཐ་ཌེ་ཝེ་ལོབ་མེན་ཊ་ཆ་ཅེས་སི་ཕི་ཡ་ཡུ་མན་ཨ་ཟུག་ཨིན་ནོག་ཡ་ལེ། ང་ཏི་མེན་ཊལ་གྲོ་ཐ་ཟེར་ན་ཀ་ཏོ་ཨི་སེ་ལེ་རི་ཟ་ན་མེན་ཊལ་གྲོ་ཐ་ཨི་ཟུག་ཆ་ནོག་ཡ་ལེ། རི་ཆ་ཨིན་མི་ནེ་རལ་ན་མི་ནིའུ་ཊྲི་ཡེནཊ་མང་པོ་ཡ་དུག་ཡ་ལེ། ཏེ་ཅེ་རི་ཊོ་མེ་ཊོ་ང་ཏང་ཨེ་སེ་ང་ཚོ་ཨེ་སེ་སེ་ལཌ་ཙོགས་ལ་ཅེ་རི་ཊོ་མེ་ཊོ་ཨ་ཟ་ཅེས་ཡ་ལེ། ཅི་ཟེར་ན་ཡུ་མོསྚ་ལི་ཅི་ཚང་མ་ཨིན་ན་བི་ཊ་མིན་ཨེ་ནང་སི་མང་པོ་ཡོང་དུག་ཡ་ལེ། ཏེ་ནེ་ཏེ་ན་ཚོ་ལ་ག་ཇར་ཚང་མ་ཀ་ང་ཏི་མིག་གི་ཕི་ཡ་མ་ན་ཨི་ཟུག་ནོག། ཅི་ཟེར་ན་ཨིན་ན་བི་ཊ་མིན་ཨེ་ཚང་མ་ཚང་མ་པོ་ཡོང་ནོག་ཡ་ལེ་ག་ཇར་ན། ཏེ་ནེ་འོ་ན་ཚོ་ཅོ་ཀན་དར་ཅོ་ཀན་དར་ན་ང་ཏང་ཨེ་སེ་རོ་ཟ་ན་ཡ་ཇུས་ཅོས་སེ་ཟ་ན་ག་ཇར་རང་ཡ་རོ་ཨིན་ན་ཟོ་ཟོ་ཙོ་མ་ཙོ་ཟོ་ཡ་ཇུས་ཅོས་སེ་ཟོ་ཡ་ལེ། ཏེ་ནེ་ཨིན་ན་ཅོ་ཀན་དར་ཨིན་ན་ང་ཏང་ཨེ་སེ་ན་མི་ནེ་རལ་ཀོན་ཊེནཊ་མ་ན་ཟུག་མ་མང་པོ་ཡོད་ཀྱག་ཡ་ལེ། ཅི་ཟེར་ན་ད་དེ། སོ་གཞུང་ངི་རཱཤ་ཊྲི་ཡ་པོ་ཤན་མ་འཆར་གཞིའི་ནང་ལོགས་ཀ་སེབ་ཊེམ་བར་རི་ཚེས་ 1 ནེ་ 30 ཚུགས་པ་ ICDS ལས་ཁུངས་སི་ཕྱོགས་ནེ་སའི་ཀི་ལིང་ངི་ཨེགས་པི་ཌི་ཤན་ཞིག་གི་འགོ་འཛུགས་མཛད་དེ་ཨིན་པིན། ཡང་དེ་རིང་སྟིང་མཇུག་གི་མཛད་སྒོའི་སྐབས་གླེ་རྫོང་དཔོན་ས་ཅིན་ཀུ་མར་རིས་གླེ་ཀོན་ཕ་རེན་སི་ཧོལ་ལི་ནང་མཛད་སྒོ་ཞིག་གི་སྐབས་ཨེགས་པི་ཌི་ཤན་ནི་ནང་ཁག་ལེན་མཁན་ཁྱོག་ཐོང་ན་ཆུང་ཀུན་ལ་གསོལ་འབྲས་ཀུན་ནང་བགོས་ཏེ་སལ་ཏེ་ནོག། རེ་ཌིའོ་ཀ་ཤི་མིར་སི་རི་ན་གར་རི་ལ་དྭགས་སི་གནས་ཚུལ་སལ་མཁན་སོ་ནམ་ཡ་ཀོབ་བྷ་ཊ་པེ་ཧུན་མེད་ལ་གྲོངས་ཤེས་པའི་ཀ་རླུང་འཕྲིན་ཁང་ནང་ཚང་སི་ཕྱོགས་ནེ་ཁོང་ངི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་ཐུགས་སྨོན་མཛད་དེ་ནོག། ཁོང་ང་དགུང་ལོ་ 87 ལོན་ཏེ་ཨིན་པིན། སོ་ནམ་ཡ་ཀོབ་བྷ་ཊ་པེ་ཀལ་ཅར་ཨོ་ཕི་སར་རི་གོ་སའི་ཀ་བཞུགས་ཏེ་ལ་དྭགས་སི་ལམ་ལུགས་སྲོལ་དང་ཤེས་རིག་ག་ཞབས་ཏོག་ཞུ་བ་མཛད་དེ་ཨིན་པིན། Executive Officer Municipal Committee གླེ་ཕྱོགས་ནེ་འབྱོར་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཨོག་ཊོ་བར་རི་ཚེས་ 2 སི་ཞག་ག་སྭ་ཆ་བྷ་རད་མི་ཤན་ནི་འཆར་གཞིའི་ནང་ལོགས་ཀ་གཙང་རི་ལས་འགུལ་ཞིག་ལེ་ཌེག་དང་ BORDA རོགས་དང་ཧྲུལ་ལ་མཛད་ཅེས་ཨིན་ནོག། ཨི་བོ་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རིས་ NDS རྩེད་ཐང་ངི་ཀ་ཕྱག་དར་སྟན་ཏེ་ལམ་བཅུག་ག་མཛད་ཅེས་ཨིན་ནོག། ཏེ་ན་ཙོགས་ལ་དེ་རིང་གླེ་ནང་ DMC ཕྱོགས་ནེ་གཙང་རི་ལས་འགུལ་ཞིག་ཧྲུལ་ལ་མཛད་དེ་ཨིན་པིན། President Jammu Kashmir National Conference ཀར་གིལ་ལི་ཁྲི་པ་ཧ་ཇི་ཧ་ནི་ཧྥ་ཇཱན་ནིས་ངེས་ཐུབ་ལ་དྭགས་སི་དབུ་སྐྱོང་རྒན་པ་ཐུབ་བསྟན་ཚེ་དབང་ངི་གསར་སྤེལ་པ་གུན་ལ་བརྗོད་བྱ་སལ་མཁན་ཊུཀ་ར་ཊུཀ་ར་གེང་གི་སྐོར་ལ་བརྗོད་བྱ་སྐྱོན་བརྗོད་ཅོ་ཨིན་ཅིག། དམངས་གཙོ་རིང་ལུགས་སི་ནང་སྲིད་བྱུས་སི་སྡེ་སོ་སོའི་བསམ་བློ་སོ་སོ་ཡོང་སྲིད་ཅེས་ཨིན་ནོག་ཞུས་ཏེ་སྐྱོན་བརྗོད་ཅོས་ཏོག། དེ་རིང་ CBI དམིགས་བསལ་ལི་ཁྲིམས་ཁང་ཞིག་གི་ནང་བེན་ཆ་གཉིས་ཅན་ནི་ཁྲིམས་དཔོན་ནི་ཌི་སེམ་བར་རི་ཚེས་ 6 སྤྱི་ལོ་ 1992 སི་ནང་བབ་རི་མ་ཇིད་དི་དོན་རྩའི་སྐོར་ལ་ཐག་བཅད་སལ་ཏེ་ནོག། འི་ཐག་བཅད་ནང་བཞིན་ BJP དབུ་སྐྱོང་རྒན་པ་ལཱལ་ཀྲིཤ་ན་ཨཌ་ཝ་ནི། མུར་ལི་མ་ནོ་ཧར་ཇོ་ཤི། ཨུ་མ་བྷར་ཏི། བི་ནི་ཡ་ཀ་ཊི་ཧར་ཙོགས་མི་ 32 སི་ཀ་འགྲུལ་ལིན་ཡོད་མཁན་ནི་ཤགས་ཀུན་འཐེན་ཏེ་ནོག། ཁྲིམས་ཁང་ངི་ཐག་བཅད་སལ་མཁན་བོ་ལཱལ་ཀྲིཤ་ན་ཨཌ་ཝ་ནི། ཇོ་ཤི་དང་ཨུ་མ་བྷར་ཏི་ཀུན་ནིས་དགའ་བསུ་ཞུ་ཨིན་ཅིག་ཐད་པོ་མངོན་བཅུག་སྟེ་ནོག། हुए थे, वो किसी केवल हाई कोर्ट, सुप्रीम कोर्ट के निर्णय के अनुसार वहां पे उनको कार सेवा करनी थी। तो ये कोई पूर्व प्रायोजित नहीं था, एक समय वो घटना हो गई। और बाकी जितने भी ये बाकी लोग वहां पे उपस्थित नेता थे, भाजपा के नेता थे, वो लोगों ने प्रयास किया था उस घटना को रोकने के लिए। दूसरी बात, सीबीआई ने जो कैसेट्स दाखिल की थी, वो भी कोर्ट ने माना कि वो टेम्पर्ड थी, सील बंद नहीं थी। तीसरी कोर्ट की ओपिनियन I थी कि जो वहां पे जो पेपर्स की कटिंग्स सीबीआई ने दाखिल की थी, उसकी कोई प्रिंट या उसका कोई बेस नहीं था कि वो कहां से आई। तो ये कोर्ट का ये निर्णय आया है। कोर्ट का आज का जो निर्णय हुआ है, वह अत्यंत महत्वपूर्ण है और हम सब के लिए बहुत खुशी का प्रसंग है। སོ་གཞུང་ངི་འཕྲིན་སྐྱེལ་དང་གསར་སྤེལ་ལི་བློན་པོ་པྲ་ཀཱཤ་ཇ་ཝ་ཌེ་ཀར་རིས་ཀོ་ཝིཌ་ 19 ནི་ནད་ཡམས་སི་གཞུང་ང་ཨཱཏ་མ་ནིར་བྷར་ས་ཤཀྟ་བྷ་རད་དི་སྐོར་ལ་དེབ་ཞིག་སྤེལ་ལ་མཛད་དེ་ནོག། འི་སྐབས་པྲ་ཀཱཤ་ཇ་ཝ་ཌེ་ཀར་རི་བཤད་མཁན་ནང་བཞིན་གློག་ཤུགས་དང་འཕྲིན་སྐྱེལ་ལི་ལས་སིར་ཀུན་ལོག་ཌའུན་ནི་སྐབས་ཞབས་ཏོག་ཀུན་ཐོབ་སྟེ་ཨིན་ནོག་མོལ་ལ་མཛད་དོག། किस तरह से इलेक्ट्रिसिटी सप्लाई जारी रहा, किस तरह से गैस सप्लाई जारी रहा, किस तरह से गैस का रिफिल जारी रहा, किस तरह से पेट्रोल पंप खुले रहे, किस तरह से माल की ढुलाई होती रही और 33 3 करोड़ टन से ज्यादा अनाज उसकी ढुलाई हुई। इन सार्वजनिक उद्योगों के जो हॉस्पिटल्स है, उसमें जो 11,000 बेड्स है, वो भी कोविड के सेवा में लगे। और आज अनलॉक के पीरियड में लगभग सबकी प्रोडक्शन कैपेसिटी 90% तक वापस आई है। བི་ཇེ་པི་ཞིང་བད་པ་གུན་ནི་དབུ་སྐྱོང་རཱཇ་ཀུ་མར་ཅ་ཧར་རིས་ཤད་ཁན་ནང་བཞིན་ཉེ་དུ་པར་ལི་མེན་ཊི་ནང་ནང་ང་ཐོབ་ཁན་ཀྲི་ཤི་སུ་དཱར་ཁྲིམས་བརྒྱུད་དེ་ཞིང་བད་པ་གུན་ལ་ཕན་ཐོགས་ཐོབ་ཅེས་ཨིན་ནོག་མོལ་ཏོག། ཅན་དི་གྷར་རི་ནང་གསར་སྤེལ་སྡེ་ཞིག་ག་གསུང་བཤད་སལ་ལིན་ཅིག་ཀོང་རེས་སི་སྡེ་ཕྱོགས་ནེ་འི་ཁྲིམས་སི་རྒྱབ་འགལ་ལ་རྫུན་དང་འུ་ཡ་སྤེལ་ཏེ་ཨིན་ནོག་མོལ་ཏེ་རྒྱབ་འགལ་ཅོ་མཛད་ཏོག། मैं बड़े विश्वास के साथ कहता हूं कि आने वाले समय में ये बिल किसानों की तकदीर को बदलने वाला साबित होगा, किसान को आय को बढ़ाएगा। और इससे क्यों चिढ़ उन लोगों को है जिन्होंने कभी किसानों की चिंता नहीं की, ये समझ से परे है। और भारतीय जनता पार्टी किसान मोर्चा, जिसकी इकाई पूरे देश में सब जगह है, बहुत ही मजबूती के साथ पूरे देश के अंदर एक जन जागरण का अभियान, क्योंकि जो भ्रम पैदा किया है, उस भ्रम की सच्चाई जब जनता को धीरे धीरे पता लग रही है, किसानों को जानकारी मिल रही है, किसान इसको देख रहा है, पढ़ रहा है, समझ रहा है, तो निश्चित रूप से वो राजनीतिक दल और उनके नेता आने वाले समय में बैकफुट पर आएंगे और प्रश्न चिन्ह उन्हीं के ऊपर लगेगा कि क्यों आपने देश के किसानों को, अन्नदाता को भ्रमित करने का काम किया। བདག་ཉིད་ཆེན་པོ་མེས་པོ་གཱན་དྷི་ཁོང་རང་ངི་སྐུ་ཚེ་ནང་ལན་ལྔ་མ་དུ་རའི་གཟིགས་སྐོར་མཛད་དེ་ཨིན་པིན། འི་སྐོར་ལ་སྙན་སྒྲོན་ཞིག་གཟིགས་ས་མཛད། सभी देशवासी इस साल राष्ट्रपति महात्मा गांधी के 150 साल सम्मान और गौरव के साथ मना रहे हैं। खुद से पहले देश के बारे में सोचने वाले गांधी जी के जीवन में कई ऐसे वाकये हुए, जिन्होंने उन पर गहरा असर डाला। ऐसा ही एक यादगार किस्सा है सितंबर 1921 में उनकी मदुरै यात्रा से जुड़ा हुआ। इतिहासकार मानते हैं कि मदुरै के सफर के दौरान ही गांधी ने 22 सितंबर को अपने सामान्य कपड़ों को त्याग कर एक सादी धोती और शॉल को ही जीवन भर के लिए अपना लिया। ये बापू के उन विचार की अभिव्यक्ति थी कि वे देश के उन तमाम गरीबों के साथ खड़े हैं, जिनके पास पहनने के लिए कपड़े नहीं और जो तमाम सुख सुविधाओं से वंचित हैं। गरीबों के साथ उनका जुड़ाव कुछ इस कदर था कि इसके बाद उन्होंने फिर कोई कमीज नहीं पहनी। He saw lot of people, you know, in a poor conditions, poor positions, wearing a simple dress, wearing a single dhoti, in the top one shawl like that. That incident was inspired by Mahatma Gandhi during his second visit. When he visited this Madurai, he adopted the loin cloth in Madurai only. Till end, he never wear any shirts or anything. Only with the shawl only, he just roamed throughout India, throughout world also. སྟིང་མཇུག་པའི་གནས་ཚུལ་ཁག་ཅིག་གུན་ནི་ཡང་ལན་ཅིག་གསན་ན་མཛད། ལ་དྭགས་རང་སྐྱོང་ཚོགས་པ་དྲུག་པའི་ཡོང་ཅེས་ཅན་ནི་འདེམས་བསྐོའི་ཕི་ཡ་དེ་རིང་ཨིན་ཌི་ཡན་ནེ་ཤ་ནལ་ཀོང་རེས་དང་ཨམ་ཨཱ་དམི་པར་ཊི་ཕྱོགས་ནེ་རེ་ལྟོས་པ་གུན་ནི་མིང་ཐོ་དང་པོ་སྤེལ་ལ་མཛད་དོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་འབྱོར་ཁན་ནི་ཀོ་བིཌ་19ནི་ཁམས་བདེ་བུ་ལེ་ཊིན་ནང་བཞིན་ལ་དྭགས་དབུས་གཞུང་མངའ་སྡེ་ནང་ནད་པ་སོ་མ་43ངོ་རྟགས་སོང་སྟེ་ནོག། ཤེག་ན་ཟིར་མེ་དིའི་དབུ་སྐྱོང་ངི་ནང་དེ་རིང་ཀར་གིལ་ལི་ཐུགས་སྡེ་ཞིག་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེནཊ་ག་ཝར་ནར་དང་མཉམ་པོ་ཐུག་ག་མཛད་དོག། ཨིན་ན་གུན་དང་མཉམ་པོ་དེ་རིང་ངི་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།